ကျွန်တော်တို့လူဖွံ့ဖြိုးတဲ့နိုင်ငံတကာနိုင်ငံရဲ့စီးပွားရေးကဏ္ဍမှာအဓိကအခန်းကဏ္ဍကပါဝင်တဲ့အသေးစားနဲ့အလတ်စားစီးပွားရေးလုပ်ငန်းများရှင်းတန်းဖွံ့ဖြိုးရေးကိုလည်းအဖက်ဖက်ကအားပေးကူညီဆောင်ရွက်သွားမှာဖြစ်ပါတယ်။ဈေးကွက်စီးပွားရေးဆိုတာမှာကျွန်တော်တို့အနေနဲ့နိုင်ငံနဲ့ပြည်သူဖွံ့ဖြိုးတိုးတက်မှုကိုရှေ့ရှုပြီးဖွံ့နေတာဖွံ့ပြင်သင်တာပြင်ဖိတ်ခေါ်တဲ
ပြောင်းလဲလာတာတွေကိုပြောင်းလဲလာတာတွေကိုအခြေခံလူတန်းစားအောက်ခြေအဆင့်အထိပြည်သူတရားလုံးစီကိုစီးဆင်းပြန့်နှံ့ရောက်ရှိစေပြီးအသည်သည်မျှဝေခံစားနိုင်အောင်ရည်မှန်းဆောင်ရွက်သွားပါမယ်အဒီလိုအောက်ခြေအထိအကျိုးစီးပွားတွေစီးဆင်းပြန့်နှံ့ခံစားနိုင်ပြီးပြည်သူတရားလုံးရဲ့လူမှုစီးပွားဘဝတိုးတက်မြင့်မားလာအောင်ရည်မှန်းကလိုအပ်တဲ့မူဝါဒတွေဥပဒေတွေချမှတ်ပြဋ္ဌာန်းဆောင်ရွက်သွားမှာဖြစ်
ကျွန်တော်တို့ရဲ့ကုမ္ပဏီကတော့ဒီနေ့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 ကတော့ဒီနေ
ပြည်သူတွေကိုအဓိကလိုအပ်တဲ့ကုန်ပစ္စည်းဖြစ်တဲ့ဓာမီဩဇာလိုပစ္စည်းမျိုးတွေမှာတော့တည်သွင်းခွင့်ကိုလူတိုင်းမရသေးသလိုဈေးကွက်မှာကုန်ပစ္စည်းအရေးအသွေး စိုးရသည့်ရဲ့ပြုပြင်ပြောင်းလဲမှုပေါ်တချို့ကလည်းဝမ်းမြောက်ဝမ်းသာလက်ခံကြသလိုအစိုးရသည့်အတွက်စိန်ခေါ်မှုတွေကလည်းအမြောက်အများရှိနေသေးတာပါအထူးသဖြင့်အခြေခံလူဒန်းစားတွေရဲ့တိုးတက်မှုအပေါ်အစိုးရအနေနဲ့လှုပ်ဆောင်မှုများစွာလိုနေသေးတယ်လို့မြန်မာနိုင်ငံမှာရှိတဲ့လူဒန်းစားအများစုဖြစ်တဲ့လက်သမားတွေအတွက်အခုနှစ်စပါးစီးကြာဆင်းမှုကအခက်အခဲဖြစ်နေသေးတာပါဟိုဈေးလေလမားရောင်းရတဲ့ဈေ
ကျွန်တော်ကတော့ဘယ်လိုလဲဆိုတော့ဒီနေ့ကျွန်တော်ပြောရမယ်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 ဆိုတော့ဒီနေ
the Conja Mumyagedalu, Sibiozi Chingwe Mulun Lauda, a soa Sibiozi Chingwe Gale, a sensin Pini Raja, Sibu Bijin Loma Yoshi Lagerari, Sare Kakerigu, Kedmari, Tugayavare. The Raja Sayama, only Nabangan Pong of the day. I will do a busy day put out of my Duma, Kuam, Yao Chi, what my Raja Sayama. Let a man do for the living units of that, don't make me a woman can I? ကားဟောင်းတွေကိုကားတစ်တင်သွင်းခွင့်ပြုခဲ့တာတွေကိုခုနှစ်ထဲမှာပြုလုပ်ခဲ့ပါတယ်ဒါပေမဲ့လည်းအခွန်ကတရား60ငါးရာခိုင်နှုန်းဆောင်ရတာဖြစ်ပြီးကားဟောင်းပိုင်တဲ့သူတွေကကားတစ်ဝယ်နိုင်သွားတာတော့မဟုတ်တလို့ကားဟောင်းတွေကိုကားတစ်တင်သွင်းခွင့်ပြုမယ်ဆိုတဲ့သတင်းကကြိုတင်ထွက်နေပြီးစီးပွားရေးသမားတွေကကားဟောင်းတွေကိုလိုက်လံဝယ်ယူခဲ့တာမို့ကားဟောင်းပိုင်ရှင်တွေကလည်းအကျိုးမြတ်
ตัวนี้ไปมาดูว่ามีวีเดียไปหมดแล้วเนาะโหโหมรกากิษาสุเลยตลอดที่จ้ะไอ้ฤษาบ้ามันไม่เก่งเนี่ยค่ะดิเดลุยเนี่ยนี่ภิโรสังฆาวินเราปอกได้ฤษาโหตีนเนี่ยเสน่ห์สังฆาวินเราตั้วไปภิโรอาจารย์ไอ้ลูกหาก็ไม่ก้องหมดแล้วโหไฉ่ไปอ่ะนี่ภิโรดิเรียนเชิญเลยเนี่ยปัดเสร็จภิโรไอ้ลูกนี้โหลิขึ้นตาบ่ถ้ามันไม่ก้องปอกตามีลูกบ่จ้ะ ဒီတရင်ချက်လေပေါက်ကြားတဲ့ကိစ္စရအဲ့လိုပါပဲဟဲ့လားဒီမော်တော်ကားကိစ္စမှာလည်းပြီးတာလို့ပဲကျန်တဲ့ကိစ္စရတည်လည်းပဲဟဲ့လားတော်တော်လေးအဲ့ဒါမျိုးရှိနေပါတယ်အဲ့ဒီကိစ္စရတည်တော့တော်တော်ကိုတိုင်းပြည်သားတွေအတွက်ဖွင့်ရေးဓာတ်လူမျိုးများများရှိနေတဲ့သဘောမျိုးဖြစ်ပါတယ်ဒါသည်ချသွားတယ်ပြော
ပါရမမှုတာပါရမမှုတော့သူတို့အတွက်ဘာမှအလားသူတို့အတွက်စိတ်ပြောင်းမှုမရှိဘူးပေါ့နေပြည်တော်မှာမေလာတတိယဘက်ကကျေလက်ဒေတာဖွံ့ဖြိုးရေးနဲ့စည်ရွံ့ပါမှုလျှော့ချရေးနိုင်ငံတော်အဆင့်လုံးယုံဆင်းမှုပဲကိုကျင်းပခဲ့ပါတယ်နိုင်ငံတော်အစိုးရအနေနဲ့2005ခုနှစ်မှာစည်ရွံ့ပါမှုဆွချောက်ရာခိုင်နှုန်းထိရှော့ဖို့ရည်မှန်းထားတယ်လို့သမ္မတကပြောခဲ့ပါတယ်စည်ရွံ့မှုတက်ဖြတ်ရေးအတွက် အသေးစားချင်းဝေထုတ်ချီးတာတွေကိုလည်းအခုနေ့ထဲမှာလှုပ်ဆောင်ခဲ့ပါတယ်။ဒီကြည့်ရကြည့်အနေနဲ့တော့ဒါမကောင်မှုလို့ပြောလို့မရပါဘူး။ဒါတော့တကယ်အကျိုးတရားမှုကြတော့ကျွန်တော်ဘယ်နာတက်စ်မှာနော်ဒီယူနုဆိုပြီးတော့နိုဘယ်ဆုတွေပါတယ်တောင်မှရလာခဲ့တယ်။ငွေချီးရအောင်။အခုကြတော့လက်လုပ်လက်စားပြသူ့ကြောင့်ငါတို့တော့ကြွေးကျင်နေတယ်ဆိုပြီးတော့အဲ့လိုတောင်အပြစ်တင်တဲ့သဘောမျိုးဖြစ်နေတယ
jam tuah. Ini yang kita harus dengar. Kau tu, ini yang kita. Jodoh yang mesti dia tu, ramah melah. Cingui biraga, cingui ni jodoh gua. Ini cingui baru tahu milo kan sahaja me. Cingui ni pada bro, baru tahu jangan ini, baru tahu sahaja me sudah. Adi, di nyabu tu dah. Dah jangan sini lah. Tu ya di nyabu jangan sokap orang muka. Di nyama. ว่าบุหรี่มาป่านนี้เนาะวันเช้าอยู่ไรเดียวจุดเด่นตัวเราประเด็นเดียวที่จุดนี้เนี่ยอยู่บ้านมาที่เดียวทุบบ้านมาแล้วใช่ไหมทุกการทำเดียวกันเนี่ยมาในงานมาลูกเล่นนู่นนี่สิลูกตั้งอยู่ตรงนี้เลยลูกลูกต้องมาวันจีทันนะวันจีอุ้มยันเต็งกูกูกลับไปปีนจันทร์เลยคุมาพบยาทาบาร์เลยเชิงการลูกเล่นซาร์เรย์นี่เนี่ยลูกแก่คนแรกเนี่ยมีอาชีพพอสังเปิบลูนี่ที่บาร์เลย เป็นยังไงเนี่ยเชิงการลุ่นซาร์เรย์วิ่งเหรอเลยลุ่มเองนี่จานี่ดากูตุยยาบาร์เลยไม่เยอะเลยมันเป็นยังไงดีแต่ทำไมลุ่มยังอยู่ไม่ตัวเดียวเนี่ยเจ้าเราจะจะมาลุ่มยังไงนี่เรามาเดินในซาร์เราไอ้งาเนี่ยมีกูยืนอยู่จะมาเจ้าเขาอย่างดูจะนี่ต้นนี้ต้นนู้นอะไรกูว่าสาวตัวกูเราเนี่ยเรื่องสูงใจในเรื่องงาเราเอาอย่าง แต่มีเรื่องมาชี้แต่ในงานงูเล่เล่ยี่สันดากูเอาตัวบาลาตี้นี่มาสัตย์เป็นผู้เล่นเข้าไปเลยไม่มาในงานเอาบุหุบังอะไรในงานงูเล่เล่คุณไลเซียทาร์เร่แผ่นช็อกกูคุณผิวปิดทาร์บีอะไรแผ่นนี้นี่เนี่ยตั้งในลูชิเงี้ยเนื้อมีอะไรมาบ้างตัวเชฟคุณเล่ผู้คุณผิวทาร์บ้างแผ่นนี้ตัวเชฟคุณเล่ลาร์เน่ตัวแผ่นนี้เย่วันสามมือเรียบเชตเต้ลูรียังหัวทุ่งเสด็จเนี่ยในงานจ้างงูเรียบเปียงบุสัตย์วันสามมือเรียบตัวมีลูกสาวนารีกูลูกเ
ဒီကနေ့ဒီနေ့ဒီအခါကျတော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 ့ဒီနေ့
ဒီနေ့ကတော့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 
ठाबी ठीजे दिगाले तुरु तमा यांचारे जिगा अपिंजीमा अटीलू पिखे यारावा नुमाला टियाने मा फुले में नया कोने से लेजे म्याओ ठीभूमवे का साबी ठीजाइने आलो अपो गोंप्यू सूचीमे ने सीजने को योतेंगे वारे वचेटना दुरी वे गजामू जाओ खून ठेमा मेजे एंजे दिगारो तीदी तता को टतवा गया भी मंदली मेजी दिगा नसा चो चो टखे यादलू यंगो म्यो नी वे मेजी दिगा होनीमा टलाई ढीनियामा टलाई सूर अच्छी फिने रहा ढाले म्यमा पीमा टीचा तेजा रे यिनी म्यो नंबू सिवा ये खुनलाने ने स्टॉ शेया जिगो लू म्यू यिनी म्यो नंबू निया रे शिलाय नो ढीलो वे गजारा रिहा प्यौतवा नाइमा बालू सिवा ये पिन्याशिने का तों तक ठारे सूरा गो टिप जाए नठाउ सदकू ने सिवा ये निचो सीजिंगो सौ तलाई पियाजी।